ܟܡܐ ܐܡܪܚ ܝܠܘܦ̈ܐ ܕܝܕܝ، ܒܕܪܫܬܐ ܕܒܕܠܐ ܝܘܚ، ܕܪܫܬ ܠܗ ܝܥܢܝ تعريف ܚܠܘܨܝܐ ܐܪܥܝܐ، ܐܡܪܢ ܝܠܗ وزن عمود الهواء، ܝܘܩܪܐ ܕܟܣܝܐ ܗܘܦܝܐ ܥܠ ܫܛܚܐ ܕܐܪܥܐ، ܘܐܡܪ ܝܥܢܝ ܡܨܚ ܐܡܪܚ ܡܐ ܝܢܐ ܥܠܬ̈ܐ ܕܬܥܒܕܝ ܥܠ ܚܠܘܨܝܐ ܐܪܥܝܐ ܒܙܝܕܬܐ ܕܝܗ ܘܒܒܨܝܪܘܬܐ ܕܝܗ، ܪܡܘܬܐ ܕܝܗ ܘܟܘܦܘܬܐ ܕܝܗ. ܒܬ ܐܬܚ ܠܐܟܐ، ܐܡܪ ܝܥܢܝ ܣܒܒ ܩܕܡܝܐ ܝܠܗ ܕܪܓܬܐ ܕܚܝܡܘܬܐ. ܟܡܐ ܕܗܘܝܐ ܕܪܓܬܐ ܕܚܝܡܘܬܐ ܪܡܢܬܐ، ܡܘ ܒܪܐ ܚܠܘܨܝܐ ܐܪܥܝܐ؟ ܦܐܫ ܦܠܘܠܐ، إذن ضغط الجوي ܐܘܦ ܐܢ ܦܐܫ ܒܨܘܪܐ. ܘܒܗܦܟܐ، ܐܢ ܕܪܓܬܐ ܕܚܝܡܘܬܐ ܒܨܪܐ، ܡܨܚ ܐܡܪܚ ܒܛܝܠܐ منطقة الجماد، ܩܠܝܪܘܬܐ، ܡܘ ܒܪܐ ܒܝܢ جزيئات ܦܘܚܐ؟ جزيئات ܦܘܚܐ ܒܟܦܫܝ، ܒܪܐ تقلص ܓܘܝܗܝ، وبالتالي ܝܘܩܪܐ ܕܟܣܝܐ ܗܘܦܝܐ ܥܠ ܐܪܥܐ، ܥܠ ܫܛܚܐ ܕܐܪܥܐ ܗܘܐ ܪܡܢܐ. ܐܝ ܚܕ. نسبة، ܐܡܪܢ ܬܪܝ ܗܘܓܐ ܡܝܝܐ. ܡܝܐ ܗܘܓܐ ܡܝܝܐ بخار ماء، H2O ܝܠܗ رمز ܕܝܗ. ܗܠܒܬ ܟܡܐ ܕܗܘܐ بخار ماء متكاثف، ܡܨܚ ܐܡܪܚ، ܘܦܪܝܣܐ ܓܘ ܐܪ، ܓܘ جو، ܡܥܒܕ إنه ܡܘ ܒܪܐ ܠܐܟܐ؟ ܟܐ ܦܪܦܣ ܠܗ، ܘܝܥܢܝ ܡܨܚ ܐܡܪܚ ܥܩܪܐ ܕܦܘܚܐ ܦܐܫ تمديد ܓܘ ܕܝܗ، تمدد ܓܘ ܕܝܗ. ܩܡܘ؟ لأن ܝܠܗ ܫܛܚܐ ܕܡܝܐ ܝܠܗ، ܝܥܢܝ ܗܘܓܐ ܕܡܝܐ ܫܩܠܐ ܝܠܗ ܫܘܦܐ ܡܢ ܕܝܗ، ܦܡܘ ܒܪܐ؟ ܒܦܐܫ ܦܠܘܠܐ، ܦܐܫ ܒܨܘܪܐ ܝܘܩܪܐ ܕܝܗ. بالعكس، ܐܢ ܗܘܐ ܗܘܓܐ ܡܝܝܐ، ܝܥܢܝ ܡܨܚ ܐܡܪܚ بخار ماء ܗܘܐ ܒܨܘܪܐ ܓܘ جو، ܓܘ ܟܣܝܐ ܗܘܦܝܐ، ܡܥܒܕ إنه ܝܘܩܪܐ ܕܦܘܚܐ، عمود ܕܦܘܚܐ، وزن ܕܝܗ، ܝܘܩܪܐ ܕܝܗ ܒܘܫ ܒܬ ܗܘܐ ܚܝܠܢܐ ܥܠ ܫܛܚܐ ܕܐܪܥܐ. ܕܬܪܝ، ܪܝܡܬܐ ܘܢܚܬܬܐ ܡܢ ܫܘܝܐ ܫܛܚܐ ܕܝܡܐ. ܡܨܚ ܐܡܪܚ ܠܐܟܐ ܟܡܐ ܕܪܝܡܚ ܡܢ ܫܘܝܐ ܫܛܚܐ ܕܝܡܐ ܦܝܫܝ ܦܢܝܬ̈ܐ ܠܐܟܐ ܪܡܢ̈ܐ. ܝܥܢܝ مثلا ܡܛܐ ܠܘܟ ܙܘܕܐ ܠ1000 ܡܬܪ̈ܐ، ܠܐܟܐ ܦܐܫ ܠܘܟ ܬܠ̈ܐ، ܛܘܪ̈ܢܐ. ܡܘ ܒܪܐ ܡܨܚ ܐܡܪܚ ܒܝܘܩܪܐ ܕܦܘܚܐ؟ ܒܨܪ. ܝܘܩܪܐ ܕܦܘܚܐ ܠܐܟܐ ܒܨܪ، عمود، ܝܥܢܝ ܝܘܩܪܐ ܕܗܘܐ، ܗܘܐ ܒܨܪ. ܨܦܝܝ. ܐܠܐ ܟܡܐ ܕܢܚܬܚ، ܡܨܚ ܐܡܪܚ ܕܘܟܢ̈ܐ ܗܘܝ ܥܡܘܩ̈ܐ، ܕܫܬܝܬ̈ܐ ܝܢܐ، ܪܓܘܠܐ ܝܢܐ، ܡܘ ܒܪܐ ܒܝܘܩܪܐ ܕܦܘܚܐ؟ وزن عمود الهواء ܡܘ ܒܪܐ ܒܝܕܝܗ؟ ܒܙܝܕ، ܒܪܝܡ. إذن ܐܘܦ ܐܝܐ ܝܠܗ حالة، ܝܥܢܝ ܡܨܚ ܐܡܪܚ ܐܣܘܪܐ، إنه ܒܪܝܡܬܐ ܕܐܪܥܬܐ ܡܢ ܫܘܝܐ ܫܛܚܐ ܕܝܡܐ ܫܢܬܐ ܡܥܒܕܝ ܥܠ، ܡܨܚ ܐܡܪܚ ܒܨܘܪܘܬܐ ܕعمود ܕܗܘܐ، ܝܘܩܪܐ ܕܦܘܚܐ ܒܨܪ. بالعكس، ܐܢ ܢܚܬ ܠܗ ܝܥܢܝ ܠܨܘܒ ܫܘܝܐ ܫܛܚܐ ܕܝܡܐ، ܝܥܢܝ مثلا، ܐܕܝܐ ܒܐܬ مناطق ܛܘܪ̈ܢܐ ܗܘܐ ܓܘ ܕܝܗ، ܦܘܚܐ ܒܨܘܪܐ ܗܘܐ ܬܘ، خاصة ܓܘ مناطق، خاصة ܕܝܠܗ، ܝܥܢܝ ܦܢܝܬܐ ܕܝܢ فوق مستوى سطح البحر. ܒܚܙܬ ܠܗ، ܚܙܝ ܚܕ ܓܗܐ ܚܕ بطولة ܗܘܐ ܠܗ ܓܘ ܒܘܠܝܒܝܐ، ܓܘ أمريكا الجنوبية، ܟܠܗ مرتفعات ܝܢ، ܪܡܘܝܬ̈ܐ ܝܢܐ ܬܡܐ، حتى ملعب، ܐܝ منطقة ܕܝܗ ملعب ܓܘ ܕܝܗ ܪܡܢܐ، فخاصة ܛܠܢ̈ܐ ܐܝ متلستك ܠܐܟܐ، ܩܕ إنه ܡܨܝ ܗܘܘ ܥܒܕܝ ܗܘܘ استيعاب إنه ضغط ܢܚܝܪܐ ܠܐܟܐ، ܐܢ ܢܚܝܪܐ ܦܐܫ توسع ܓܘ ܕܝܗ، ܩܕ ܡܨܝ ܗܘܘ ܓܪܫܝ ܗܘܘ ܦܘܚܐ على أكبر قدر ممكن، لأن ܬܡܐ ܒܨܪܐ ܝܠܗ ܦܘܚܐ. ܒܣ مناطق ܕܗܘܝ ܕܫܬܝܬ̈ܐ ܗܘܝ ܕܝ ܪܓܘܠܐ، ܕܘܟܢ̈ܐ ܟܘܦ̈ܐ، خاصة ܗܘܝ، ܝܥܢܝ يفضل إنه ܗܘܝ ܡܢ ܫܘܝܐ ܫܛܚܐ ܕܝܡܐ، ܟܡܐ ܕܒܨܪܝ ܠܐܟܐ، ܡܨܚ ܐܡܪܚ، ܗܘܝ قرب ܠܫܘܝܐ ܫܛܚܐ ܕܝܡܐ، لا بالعكس. ܚܠܘܨܝܐ ܕܝܘܩܪܐ ܕܦܘܚܐ، ܝܥܢܝ ܝܘܩܪܐ ܕܬܩܘܠܐ ܕܟܣܝܐ ܗܘܦܝܐ، وزن ܕܝܗ، ܡܨܚ ܐܡܪܚ ܒܘܫ ܗܘܐ ܪܡܢܐ. ܐܝ ܚܕ. ܐܝܬܠܢ ܠܦ̈ܐ ܗܘܝܐ، ܠܐ، ܡܘܕܝ ܝܠܗ مقصود ܒܠܦ̈ܐ ܗܘܝܐ؟ ܐܡܪܢ ܝܢܐ ܠܦ̈ܐ ܗܘܝܐ، ܐܝܬܠܘܟ ܠܐܟܐ ܐܝܬ، ܡܨܚ ܐܡܪܚ ܡܙܝܥܢܘܬܐ ܕܗܘܐ. ܡܙܝܥܢܘܬܐ ܕܗܘܐ. ܦܐܝܬܠܢ ܠܦ̈ܐ ܗܘܝܐ ܣܠܘܩܐ. ܠܦ̈ܐ ܗܘܝܐ ܣܠܘܩܐ. ܠܦ̈ܐ ܗܘܝܐ ܣܠܘܩܐ. ܐܟܐ ܟܕ ܝܠܗ ܦܘܚܐ ܣܩܐ. ܡܘ ܝܠܗ ܒܪܝܐ ܠܐܟܐ؟ ܦܘܚܐ ܣܩܐ ܝܠܗ، ܠܐܟܐ ܝܠܗ ܦܘܚܐ ܣܩܐ، طلاب. ܡܘ ܝܠܗ ܒܪܝܐ ܠܐܟܐ ܒܚܠܨܝܐ ܐܪܥܝܐ؟ ܚܠܨܝܐ ܐܪܥܝܐ ܟܕ ܝܠܗ ܠܦ̈ܐ ܗܘܝܐ ܣܠܘܩܐ. ܚܠܨܝܐ ܐܪܥܝܐ، ܚܠܨܝܐ ܐܪܥܝܐ. ܡܘ ܝܠܗ ܒܪܝܐ ܒܝܕܝܗ؟ زيادة، ܠܐ، ܒܨܪܐ ܝܠܗ، ܦܚܠܬܐ. ܒܨܪ، ܒܨܪܐ ܝܠܗ. ܦܐܫ ܒܨܘܪܐ. ܦܝܫܐ ܝܠܗ ܒܨܘܪܐ. ܩܡܘܕܝ ܝܠܗ ܦܝܫܐ ܒܨܘܪܐ؟ لأن ܪܝܡܐ ܝܠܗ ܝܘܩܪܐ ܕܦܘܚܐ. ܠܐ ܕܐܟܝ، ܝܥܢܝ ܝܘܩܪܐ ܕܦܘܚܐ عمود ܗܘܐ ܪܝܡܐ ܝܠܗ، ܦܝܫܐ ܝܠܗ ܦܠܘܠܐ، ܪܝܡܐ ܝܠܗ، ܣܩܐ ܠܥܠ ܝܠܗ. ܨܦܝܝ، بالعكس، ܐܢ ܗܘܐ ܠܐܟܐ ܟܬܒܚ، ܐܢ ܗܘܐ ܠܦ̈ܐ ܗܘܝܐ، ܠܦ̈ܐ ܗܘܝܐ ܢܚܘܬܐ، ܗܘܐ ܢܚܘܬܐ. ܐܟܐ ܐܝܬ ܣܠܘܩܐ ܒܨܪ ܚܠܨܝܐ. ܐܢ ܗܘܐ ܠܦ̈ܐ ܗܘܝܐ ܢܚܘܬܐ، ܝܥܢܝ ܐܝܬܠܢ ܐܡܪܚ ܠܗ تيارات هوائية نازلة. تيارات هوائية ܢܚܘܬܐ ܡܘ ܒܪܐ ܒܚܠܨܝܐ ܐܪܥܝܐ؟ ܒܙܝܕ، ܒܪܝܡ. ܚܠܨܝܐ ܐܪܥܝܐ ܒܐܝ حالة ܡܘ ܒܪܐ ܒܝܕܝܗ؟ ܚܠܨܝܐ ܐܪܥܝܐ ܟܐ ܙܝܕ. ܟܐ ܙܝܕ. ܝܥܢܝ ܝܘܩܪܐ ܕܝܗ، ܝܥܢܝ ܝܘܩܪܐ ܦܐܫ ܪܒܐ، ܝܥܢܝ ܚܝܠܢܐ. ܝܘܩܪܐ ܦܐܫ ܪܒܐ ܚܝܠܢܐ. ܩܡܘܕܝ ܠܐܟܐ؟ لأن ܐܢܝ تيارات هوائية نازلة ܝܠܗ، ܐܝܬܠܘܟ ܠܐܟܐ تيارات هوائية صاعد، ܠܐ ܦܐ ܗܘܝܐ مزيعات، ܝܥܢܝ حركة ܕܝܗ ܗܘܝܐ ܠܥܠ، ܦܘܚܐ ܟܠܗ ܒܡܪܡ ܠܗ ܡܢ ܕܝܗ. ܦܠܐ ܦܐܫ ܠܗ وزن، ܦܐܫ ܦܠܘܠܐ. بالعكس، ܐܢ ܐܝܬܠܘܟ ܠܐܟܐ ܠܐ ܦܐ ܗܘܝܐ، ܝܥܢܝ تيارات هوائية، أمواج هوائية، ܕܗܘܝ ܢܚܘܬܐ ܨܠܝܐ ܐܦܢ ܐܪܥܐ، ܡܘܒܪܝ ܠܐܟܐ ܟܠ ܝܘܩܪܐ ܕܦܘܚܐ ܒܓܪܫ ܠܗ ܡܢ ܕܝܗ، ܦܐܫ مضغوط. فإذا خلص ܝܥܪܐ ܡܘܒܪܝ ܒܕܝ ܒܗܝ حالة ܒܙܝܕ. ܗܠܒܬ إنه ܝܘܩܪܐ ܕܚܠܨ ܝܥܪܝܐ ܟܐ ܦܐܫ ܪܒܐ. ܗܠ ܐܟܐ واضح ܝܠܗ طلاب؟ ܒܣ ܡܢ ܓܢܘܟܘܢ ܕܐܗܐ ܡܫܢܚ ܠموضوع ܐܚܪܢܐ. ܡܐܟ ܕܐܟܝ ܫܩܝܠܐ ܦܢܝܬܐ ܕܕܪܓܐ ܕܚܡܝܡܘܬܐ، ܩܡ ܦܠܚ ܠܗ ܬܠܬܐ، ܐܦ ܠܐܟܐ ܐܝܬܠܢ ܦܢܝܬܐ ܕܚܠܨ ܝܥܪܝܐ، ܐܝܢܐ ܐܪܒܥܐ ܝܢܐ. ܚܙܚ ܚܕܟܡܐ ܦܢܝܬܐ ܕܚܠܨ ܝܥܪܝܐ ܪܒܐ ܪܡܢܐ ܗܘܐ ܓܘܗ، ܚܕܟܡܐ ܡܢܝܗܝ ܒܨܘܪܐ ܗܘܐ ܓܘܗ، ܦܒܕ ܕܥܪܚ ܠأسباب ܕܝܗ. Okay؟ ܨܦܝܝ. ܐܬܚ أسباب ܕܝܠܗ ܗܘܝܐ ܪܝܡܬܐ ܒܨܪܬܐ ܓܘ ܚܠܨ ܝܥܪܝܐ. ثاني موضوع ܚܠܨ ܝܥܪܝܐ. ܚܠܨ ܝܥܪܝܐ. ܚܙܚ ܡܘܕܝ ܝܢܐ أسباب ܕܝܠܗ ܗܘܝܐ ܫܘܦܢ̈ܐ، ܗܘܐ ܪܡܢܐ ܓܘܗ ܚܠܨ ܝܥܪܝܐ ܘܫܘܦܢ̈ܐ ܕܗܘܐ ܓܘ ܕܝܗ ܒܨܘܪܐ ܚܠܨ ܝܥܪܝܐ. ܒܐܬܚ ܕܪܫܚ ܠܗܝ ܐܢܐ ܣܒܒ̈ܐ ܘܒܝܕܥܚ ܒܝܕܥܝܐ ܡܨܚ ܐܡܪܚ ܠܐܟܐ ܡܩܣܡܚ ܠܗܝ، ܝܥܢܝ ܩܛܘܣܐ، ܐܝܐ ܒܥܒܕܚ ܠܐܟܐ خريطة الكرة الأرضية، طلاب، ܐܘ ܝܠܗ ܠܐܟܐ خط ܫܘܝܘܬܐ، ܦܠܚܚ ܠܗܝ ܠܐܪܒܥܐ ܦܢܝܬ̈ܐ، ܐܝܐ ܚܕ ܦܢܝܬܐ ܟܪܘܟܝܐ، ܐܝܐ ܦܢܝܬܐ ܕܡܨܚ ܐܡܪܚ ܐܘܐ ܟܪܘܟܝܐ ܠܐܟܐ، ܐܘܐ خط ܫܘܝܘܬܐ ܝܠܗ، ماشي؟ خط ܫܘܝܘܬܐ. ܐܘܐ ܝܠܗ ܠܐܟܐ ܐܡܪܚ ܟܪܘܟܝܐ ܕܓܕܝܐ، مدار الجدي. ܐܘܐ ܠܐܟܐ ܒܥܒܕܬ ܠܗ ܟܪܘܟܝܐ ܕܣܪܛܠܢܐ. ܐܟܐ ܝܠܗ ܟܪܘܟܝܐ ܕܢܦܠ ܓܪܒܝ ܡܢ ܣܪܛܐ ܫܘܝܘܬܐ، ܟܪܘܟܝܐ ܕܣܪܛܠܢܐ. طبعا ܐܢܐ تسميات ܡܐܝܟܐ ܝܢܐ ܐܬܝܐ، ܝܥܢܝ ܟܪܘܟܝܐ، ܝܥܢܝ ܫܩܝܠܐ ܝܠܗ ܡܨܚ ܡܢ خاصة من أبراج، ܝܥܢܝ أبراج ܕܐܢ ܚܙܐ ܠܗ ܓܘ فضاء ܓܕ ܗܘܝ ܥܒܕܝ ܚܕܟܡܐ أشكال تجمع ܕܟܘܟܒ̈ܐ. ܦܐܟܐ ܫܩܠܐ نوع ܕܓܕܝ، ܡܐܟ ܐܙܐ ܗܕܟܐ شكل ܕܝܗ ܐܣܟܝܡܐ ܕܝܗ، ܘܐܚܪܢܐ ܦܝܫܐ ܝܠܗ ܡܐܟ ܣܪܛܠܢܐ، ܐܘ عقرب ܕܐܡܪܚ ܠܗ سرطان البحري، ܘܗܝ ܐܣܟܝܡܐ ܕܝܗ. ܨܦܝܝ. ܐܟܐ ܐܝܬܠܢ ܡܘ؟ قطب ܬܝܡܢܝܐ. ܘܐܟܐ ܐܝܬܠܢ قطب ܓܪܒܝܝܐ. قطب ܓܪܒܝܝܐ. ܨܦܝܝ. ܒܐܬܚ ܠܐܟܐ ܚܕܪ̈ܘܢܐ ܕܣܪܛܐ ܕܫܘܝܘܬܐ ܒܚܕܟܡܐ ܚܘܕܪ̈ܐ. ܠܐܟܐ ܕܐܟܝ ܗܘܐ ܡܨܚ ܐܡܪܚ ܚܠܨ ܝܥܪܝܐ؟ ܚܠܨ، ܚܕܪ̈ܘܢܐ ܕخط ܫܘܝܘܬܐ، طلاب. ܚܠܨ ܝܥܪܝܐ ܟܐ ܗܘܐ ܒܨܘܪܐ. ܟܐ ܗܘܐ ܒܨܘܪܐ. ܓܠܘܙܐ، ܠܐ؟ نعم. ܩܡܘܕܝ؟ ܩܡܘ ܠܐܟܐ ܝܠܗ ܡܨܚ ܐܡܪܚ ܚܕܪ̈ܘܢܐ ܕخط ܫܘܝܘܬܐ ܚܠܨ ܝܥܪܝܐ ܗܘܐ ܒܨܘܪܐ؟ طلاب، لأن سبب ܡܘ؟ من سبب ܙܠܓܐ ܕܫܡܫܐ ܓܘܗ ܗܘܐ عمودية، ܕܡܘܬ عمودية. ܙܠܓܐ ܕܫܡܫܐ ܓܘ ܕܐܢܝ ܦܢܝܬ̈ܐ ܕܚܕܪ̈ܘܢܐ ܕخط ܫܘܝܘܬܐ ܗܘܐ ܙܠܓܐ ܕܫܡܫܐ ܓܘܗ عمودية، ܕܡܘܬ عمودية. ܟܬܒܐ عمودية ܝܥܢܝ بمعنى ܕܪܓܐ ܕܚܡܝܡܘܬܐ ܪܡܢܬܐ ܗܘܐ ܓܘܗ ܕܝܗ، ܣܗܡܐ ܪܒܐ ܡܢ ܝܘܡܢ̈ܐ ܕܫܢܬܐ، ܘܒܗܕܟܐ ܐܡܪܢ ܕܪܓܐ ܕܚܡܝܡܘܬܐ ܪܝܡܐ ܡܘܒܪܐ ܒܚܠܨ ܝܥܪܝܐ، وزن عمود الهواء ܡܘܒܪܐ ܒܝܕܝܗ، ܝܘܩܪܐ ܕܝܗ ܒܨܪ. ܗܠܒܬ ܒܨܪ. واضح يا طلاب؟ ܐܝܐ okay. ܐܝܬܠܢ ܐܝܐ ܚܕ، ܐܝܬܠܢ ܦܢܝܬܐ ܬܪܝ ܚܠܨ ܝܥܪܝܐ، ܐܝܬܠܢ ܬܪܝ ܦܢܝܬ̈ܐ ܠܐܟܐ، ܡܨܚ ܐܡܪܚ ܚܠܨ ܝܥܪܝܐ ܐܝܬܠܘܟ ܓܘܗ ܕܝܗ. ܚܠܨ ܟܪܘܟܝܐ، ܦܢܝܬܐ ܟܪܘܟܝܐ، ܦܢܝܬܐ ܟܪܘܟܝܐ، ܟܪܘܟܝܐ. ܐܝܬܠܘܟ ܦܢܝܬ̈ܐ ܕܗܘܝ ܓܘܝܗܝ، ܡܨܚ ܐܡܪܚ ܚܡܢ̈ܐ. ܠܐܟܐ ܠܦ̈ܐ ܗܘܝܐ ܗܘܝ، ܠܦ̈ܐ ܗܘܝܐ ܡܘܒܪܐ ܗܘܝ ܕܘܟܢ̈ܐ ܕܗܘܝ ܩܪܝܪ̈ܐ. ܠܦ̈ܐ ܗܘܝܐ ܓܘ ܕܝܗ ܗܘܝ ܢܚܘܬܐ. ܦܢܝܬ̈ܐ ܕܗܘܝ ܓܘܝܗܝ ܡܨܚ ܐܡܪܚ ܦܢܝܬ̈ܐ ܐܚܪ̈ܢܐ ܡܢ ܦܢܝܬ̈ܐ، ܠܐܟܐ ܐܝܬܠܘܟ ܠܐܟܐ ܓܘ ܟܪܘܟܝܐ، ܦܢܝܬ̈ܐ ܕܓܘܝܗܝ ܠܦ̈ܐ ܗܘܝܐ، ܠܦ̈ܐ ܗܘܝܐ ܢܚܘܬܐ. ܘܐܟܐ ܐܝܬܠܢ ܣܠܘܩܐ. ܨܦܝܝ. ܦܢܝ̈ܬܐ ܟܪ̈ܘܚܝܐ، ܬܪܝ ܦܢܝ̈ܬܐ ܟܪ̈ܘܚܝܐ. ܚܕ ܡܢܝܗܝ ܗܘܐ ܓܘ ܕܝܗ ܠܦ̈ܐ ܗܘܝܐ، ܡܘ؟ ܚܕ ܡܢܝܗܝ ܗܘܐ ܓܘ ܕܝܗ ܠܦ̈ܐ ܗܘܝܐ، ܠܦ̈ܐ ܗܘܐ. ܗܘܐ أمواج الهوائية أو حركة الهواء، ܡܨ ܡܕܐܟܝ ܗܘܐ، ܠܦ̈ܐ ܗܘܝ، ܠܦ̈ܐ ܢܚܘܬܐ. ܠܦ̈ܐ ܢܚܘܬܐ. ܨܦܝܝ، ܐܝܓܗ ܕܒܪܝ ܠܦ̈ܐ ܢܚܘܬܐ، ܦܘܚܐ ܕܗܘܐ ܨܠܐ ܝܘܩܪܐ ܕܝܗ، ܡܘ ܒܪܐ ܠܐܟܐ ܒܚܠܨܝܐ ܐܪܥܐ؟ ܒܪܝܡ، ܒܙܝܕ أكيد. ضغط الجوي، ܡܨܚ ܐܡܪܚ ܝܘܩܪܐ ܕܦܘܚܐ، وزن ܕܝܗ، ܒܙܝܕ ضغط ܕܝܗ ܥܠ ܡܘ؟ ܥܠ ܫܬܚܐ ܕܐܪܥܐ، ܡܢ ܣܒܒ ܡܘ؟ ܐܝܬܠܢ ܠܦ̈ܐ ܗܘܝܐ ܢܚܘܬܐ، ܠܦ̈ܐ ܗܘܝܐ ܢܚܘܬܐ. ܘܐܢܐ ܐܝܟ ܚܙܚ ܠܗ بالأخص ܓܘ مناطق ܩܪܝܪ̈ܐ، ܓܘ ܦܢܝ̈ܬܐ ܩܪܝܪ̈ܐ. ܨܦܝܝ. ܒܫܩܠܚ ܚܕ حالة ܐܚܪܬܐ، ܗܪ ܓܘ ܕܐܘ ܦܨܠܐ ܠܐܟܐ، ܚܕ حالة ܐܚܪܬܐ ܠܐܟܐ. ܐܝܬܠܢ، ܨܦܝܝ. ܐܝܬܠܢ ܦܢܝܬܐ ܐܚܪܬܐ، ܚܠܨܝܐ ܐܪܥܐ ܓܘ ܕܝܗ، ܦܢܝ̈ܬܐ ܟܪ̈ܘܚܝܐ، ܚܠܨܝܐ ܐܪܥܐ ܓܘ ܕܝܗ ܗܘܐ ܒܨܘܪܐ. ܦܢܝܬܐ ܐܚܪܬܐ، ܦܢܝܬܐ ܐܚܪܬܐ، ܚܠܨܝܐ ܐܪܥܐ ܓܘܗ ܒܨܘܪܐ. ܡܘܕܝ ܝܠܗ ܣܒܒ؟ ܩܐ ܡܘܕܝ ܝܠܗ ܚܠܨܝܐ ܐܪܥܐ ܓܘܗ ܒܨܘܪܐ ܓܘ ܚܕ ܦܢܝܬܐ ܐܚܪܬܐ؟ ܝܥܢܝ وزن عمود الهواء، ܝܘܩܪܐ ܕܦܘܚܐ، ܝܘܩܪܐ ܕܟܣܝܐ ܗܘܐ ܒܨܘܪܐ ܓܘܗ. ܩܐ ܡܘܕܝ ܣܒܒ؟ لأن ܐܝܬܠܢ ܠܐܟܐ ܠܦ̈ܐ ܗܘܝܐ ܣܠܘܩܐ. ܣܒܒ ܒܥܠܬܐ ܕܠܦ̈ܐ ܗܘܝܐ ܣܠܘܩܐ. تيارات هوائية صاعدة طلاب. ܘܐܘܐ ܕܒܪܐ ܠܐܟܐ تيارات هوائية صاعدة، ܡܘ ܦܐܫ ܠܐܟܐ؟ وزن ܕܦܘܚܐ ܡܘ ܒܪܐ ܒܐܝܕܗ؟ ܝܘܩܪܐ عمود ܟܣܝܐ ܗܘܐ ܡܘ ܦܐܫ ܒܐܝܕܗ؟ ܒܨܪ. واضح طلاب؟ وبالتالي ضغط الجوي ܠܐܪܥܐ، ܚܠܨܝܐ ܐܪܥܐ ܐܢܐ ܡܘ ܦܐܫ ܒܨܘܪܐ. ܡܢ ܩܡܘ؟ ܦܘܚܐ ܝܠܗ ܣܩܐ. بالعكس، ܐܝܓܗ ܕܦܘܚܐ ܗܘܐ ܢܚܘܬܐ، ܠܦ̈ܐ ܗܘܝܐ ܢܚܘܬܐ، ܡܘ ܒܪܐ؟ ܠܐܟܐ، ܝܥܢܝ ܝܘܩܪܐ ܕܦܘܚܐ، ܝܥܢܝ ܝܘܩܪܐ ܕܟܣܝܐ ܗܘܐ، ܝܥܢܝ عمود ܕܗܘܐ، ܟܠܗ ܦܐܫ ܝܩܘܪܐ ܥܠ ܫܬܚܐ ܕܐܪܥܐ. ܫܢ ܗܠ ܕܐܗܐ، ܗܠ ܠܐܟܐ معلومة ܝܠܗ. إذن ܚܕ ܫܩܠܢ ܦܢܝ̈ܬܐ ܚܡܝܡ̈ܐ، ܕܗܘܐ ܠܦ̈ܐ ܗܘܝܐ، ܡܨܚ ܚܠܨܝܐ ܐܪܥܐ ܓܘ ܕܝܗ ܗܘܐ ܒܨܘܪܐ. ܦܢܝ̈ܬܐ ܕܗܘܐ ܐܝܬ ܓܘ ܕܝܗ ܠܦ̈ܐ ܗܘܝܐ ܢܚܘܬܐ، ܟܪ̈ܘܚܝܐ، ܗܘܐ ܠܦ̈ܐ ܗܘܝܐ ܓܘ ܢܚܘܬܐ، ܡܘ ܒܪܐ ܚܠܨܝܐ ܐܪܥܐ؟ ܒܙܝܕ، ضغط الجوي ܒܙܝܕ، وزن عمود الهواء ܒܙܝܕ، ܝܘܩܪܐ ܕܝܗ ܒܙܝܕ، ܡܢ ܣܒܒ ܝܘܩܪܐ ܕܦܘܚܐ ܝܠܗ ܨܠܝܐ ܝܠܗ ܠܬܚܬ، ܠܦ̈ܐ ܕܗܘܐ ܨܠܝܐ ܝܠܗ. ܐܝܬܠܢ ܦܢܝ̈ܬܐ ܟܪ̈ܘܚܝܐ ܐܚܪ̈ܢܐ ܠܦ̈ܐ ܗܘܝܐ ܓܘ ܕܝܗ ܗܘܐ ܣܠܘܩܐ. ܠܦ̈ܐ ܗܘܝܐ ܣܠܘܩܐ ܓܘ ܕܝܗ، ܡܘ ܒܪܐ ܚܠܨܝܐ ܐܪܥܐ؟ ܚܠܨܝܐ ܐܪܥܐ ܒܨܪ. ضغط الجوي ܒܨܪ. ܣܒܒ ܡܘ؟ ܠܐܢ ܦܘܚܐ ܣܩܐ ܝܢܐ. عمود ܕܗܢܐ ܦܘܚܐ ܣܩܐ ܝܢܐ. ܦܒܚܕ ܒܐܡܪܢ ܒܩܪ، ܩܡܘ ܠܐܟܐ ܠܦ̈ܐ ܗܘܝܐ ܣܠܘܩܐ ܠܐܟܐ؟ خاصة ܓܘ ܦܢܝ̈ܬܐ ܕܗܘܝ ܩܪܝܪ̈ܐ. ܦܢܝ̈ܬܐ ܕܗܘܝ ܩܪܝܪ̈ܐ. ܚܕ ܡܢ أسباب ܪܝܡܬܐ، ܝܥܢܝ ܡܨܚ ܐܡܪܚ، ܫܒܘܩ ܡܢ إنه ܙܠܓܐ ܫܡܫܐ ܓܢܝܬܐ ܗܘܝܐ ܓܘ ܕܝܗ. ܠܐܟܐ ܝܘܩܪܐ ܕܦܘܚܐ ܐܝܓܗ ܕܡܚܐ ܠܐܪܥܐ، ܝܥܢܝ أوتوماتيكياً ܦܘܚܐ ܗܘܝܬ ܠܘܟ ܠܐܟܐ ܒܨܝܬܐ ܕܚܝܡܘܬܐ. ܘܐܝܬ ܠܘܟ ܠܐܟܐ ܐܝܓܗ ܕܝܠܗ ܦܘܚܐ ܣܩܐ، ܦܝܫܐ خفيف ܝܠܗ، ܦܝܫܐ ܦܠܘܠܐ ܝܠܗ. ܗܘܐ ܣܩܐ ܝܠܗ، ܡܘܕܝ ܝܠܗ ܒܪܝܐ ܠܐܟܐ؟ تمدد ܝܠܗ ܒܪܝܐ. ܠܐܟܐ ܒܪܝܐ ܝܠܗ تمدد، ܡܨܚ ܐܡܪܚ، ܝܥܢܝ ܡܬܝܚܘܬܐ ܓܘ وزن الهواء، ܘܒܗܕܟܐ ܡܨܚ ܐܡܪܚ ܦܐܫ ܦܠܘܠܐ، ܘܡܥܒܕ إنه ܚܠܨܝܐ ܐܪܥܐ وزن ܕܝܗ ܟܐ ܗܘܐ ܒܨܘܪܐ. وزن عمود الهواء ܦܐܫ ܒܨܘܪܐ ܓܘ ܕܐܢܝ ܦܢܝ̈ܬܐ. ܗܠ ܐܟܐ واضح ܝܠܗ ܝܠܘܦ̈ܐ ܝܕܝܕ̈ܐ؟ ܨܦܝܝ. ܡܫܢܚ ܕܐܗܐ ܠܦܢܝܬܐ ܕܐܪܒܥܐ، ܝܗܘܐ ܬܪܝ ܦܢܝ̈ܬܐ، ܬܪܝ ܦܢܝ̈ܬܐ ܩܛܒܝ̈ܐ. ܐܟܐ وزن ܡܨܚ ܐܡܪܚ ܚܠܨܝܐ ܐܪܥܐ ܕܐܟܝ ܗܘܐ ܓܘܝܗܝ. ܓܘ ܕܐܢܝ ܬܪܝ ܦܢܝ̈ܬܐ ܩܛܒܝ̈ܐ، ܕܝܢܐ ܪܒܐ ܪܚܩܐ ܡܢ سطل ܫܒܝܚ، سطل ܐܢܝ 180 ܚܘܕܪܐ ܝܢܐ، ܐܢܝ ܠܐܟܐ 90 ܘܠܐܟܐ 90 ܚܘܕܪܐ. ܝܥܢܝ ܚܫܒܬܘܟ ܐܬܝ، ܐܡܝܪܢ ܟܡܐ ܕܒܨܝܬܐ ܕܚܝܡܘܬܐ، ܙܠܓܐ ܫܡܫܐ ܗܘܐ ܓܢܝܐ، ܡܘ ܒܪܐ ܚܠܨܝܐ ܐܪܥܐ؟ ܚܠܨܝܐ ܐܪܥܐ ܟܐ ܡܘ ܒܪܐ ܒܐܝܕܗ؟ ܒܙܝܕ ܝܘܩܪܐ ܕܝܗ. وزن عمود الهواء، ܬܩܘܠܐ ܕعمود ܕܦܘܚܐ ܕܟܣܝܐ ܗܘܐ ܦܐܝܐ، ܝܘܩܪܐ ܕܝܗ ܦܐܫ ܒܘܫ ܚܝܠܢܐ ܥܠ ܫܬܚܐ ܕܐܪܥܐ، وبالتالي ܚܠܨܝܐ ܐܪܥܐ ܒܬ ܗܘܐ ܪܡܢܐ. ܐܟܐ ܓܘ ܦܢܝ̈ܬܐ ܐܢ ܐܡܪܚ ملاحظة، ܚܠܨܝܐ، ܦܢܝܬܐ ܕܐܪܒܥܐ، ܚܠܨܝܐ ܐܪܥܐ ܪܡܢܐ. ܡܘܕܝ ܝܠܗ ܣܒܒ؟ ܣܒܒ ܡܘ؟ ܒܥܠܬܐ ܕܡܘ؟ ܒܨܪܬܐ، ܥܠܬܐ ܕܒܨܪܬܐ، ܒܨܪܬܐ ܕܕܪܓܐ ܕܚܡܝܡܘܬܐ. ܒܥܠܬܐ ܕܒܨܪܬܐ ܕܕܪܓܐ ܕܚܡܝܡܘܬܐ. ܘܐܘܐ ܒܬ ܗܘܐ ܣܒܒ ܩܡܘ؟ ܩܕ ܡܨܚ ܐܡܪܚ ܒܨܪܬܐ ܕܕܪܓܐ ܕܚܡܝܡܘܬܐ، إذن ܠܐܟܐ هواء ܡܘ ܒܪܐ؟ تقلص، انكماش ܒܪܐ ܓܘ جزيئات ܠܡܢܘ̈ܬܐ ܕܦܘܚܐ، وبالتالي ܝܘܩܪܐ ܕܝܗ، وزن ܕܝܗ ܟܠܗ ܡܚܐ ܥܠ ܡܘ؟ ܥܠ ܫܛܚܐ ܕܐܪܥܐ، ܡܚܐ ܥܠ ܫܛܚܐ ܕܐܪܥܐ، وزن الهواء ܠܐܟܐ ܦܘܚܐ. ܘܡܢ ܣܒܒ ܡܘ؟ ܩܡܘܕܝ؟ لأن ܠܐܟܐ ܕܪܓܐ ܕܚܡܝܡܘܬܐ ܒܨܘܪܐ ܗܘܐ، خاصة ܓܘ ܬܪܝ ܦܢܝ̈ܬܐ ܩܛܒܝ̈ܐ، ܕܪܓܐ ܕܚܡܝܡܘܬܐ ܒܨܘܪܐ ܗܘܐ ܓܘ ܕܝܗ، ܘܒܗܘܐ ܥܠܬܐ ܩܕ أنه وزن عمود الهواء، ܝܘܩܪܐ ܕܦܘܚܐ ܦܐܫ ܚܝܠܢܐ ܚܠܨܝܐ ܐܪܥܝܐ، ܒܥܠܬܐ ܕܒܨܪܬܐ ܕܕܪܓܐ ܕܚܡܝܡܘܬܐ. ܐܘܐ ܝܘܡܐ ܐܢܐ مناطق طلاب ܩܡ ܝܕܥ ܩܐܠܘܟܘܢ، ܩܡ ܒܝܢ ܩܐܠܘܟܘܢ ܦܢܝ̈ܬܐ ܕܚܠܨܝܐ ܐܪܥܝܐ. ܫܘܦܢ̈ܐ ܚܠܨܝܐ ܐܪܥܝܐ ܟܘܦܢ̈ܐ ܗܘܐ، ܫܘܦܢ̈ܐ ܗܘܐ ܓܘ ܕܝܗ ܡܨܚ ܚܠܨܝܐ ܐܪܥܝܐ ܝܩܘܪܐ ܗܘܐ ܒܝܗ ضغط الجوي، الأسباب ܩܡ ܬܪܚ ܠܗ ܘܩܡ ܬܚܪ ܠܐܪܒܥܐ مناطق، ܘܐܢܐ ܒܚܙܝܬ ܠܗ ܓܘ ܦܬܐ 44 ܘ45، ܝܠܘܦܢ ܝܕܝܕܐ، ܐܢ ܒܣܡܐ ܠܘܟܘܢ. ܨܦܝܝ. ܐܘܐ ܝܘܡܐ ܚܘܨ ܚܠܨܝܐ ܐܪܥܝܐ ܕܝܗ ܒܐܬܚ، ܐܝܬܠܢ، ܡܨܚ ܐܡܪܚ ܠܐܟܐ ܒܟܬܒܚ. ܒܡܘ ܦܐܫ ܟܝܠܐ ܚܠܨܝܐ ܐܪܥܝܐ؟ ܒܡܐ ܦܐܫ ܟܝܠܐ، ܡܨܚ ܐܡܪܚ ܡܫܚܬܐ ܕܚܠܨܝܐ ܐܪܥܝܐ، ܡܫܚܬܐ، ܝܥܢܝ قياسات، ܡܫܚܬܐ ܕܚܠܨܝܐ ܐܪܥܝܐ. ܒܡܘ ܥܒܕܚ ܠܗ قياسات ܚܠܨܝܐ ܐܪܥܝܐ؟ ܐܝܬܠܢ تقريبا ܬܠܬܐ أجهزة ܩܝܣܚ ܠܗ ܒܝܕ ضغط الجوي، ܚܕ ܐܡܪܝ ܠܗ مليبار، ܚܕ مليبار، مليبار، ܐܘ ܚܕ. ܕܬܪܝ، ܐܝܬܠܢ بارومتر، ܐܝܬܠܢ بارومتر ܚܦܪܝܐ ܘܙܥܒܩܝܐ، ܐܝܬܠܢ ܬܪܝ بارومتر، بارومتر ܚܦܪܝܐ ܘܙܥܒܩܝܐ، ܙܥܒܩܝܐ، ܠܐܟܐ زيت، زئبقية. طبعا زئبق ܝܠܗ Hg ܝܠܗ عنصر ܕܝܗ هلبت. إذن ܚܕ قياس ضغط الجوي ܚܕ ܝܠܗ، ܐܡܪܚ ܠܗ ܡܫܘܚܬܐ ܕܝܗ ܝܠܗ مليبار، ܕܬܪܝ ܝܠܗ بارومتر ܙܥܒܩܝܐ ܝܢ ܚܦܪܝܐ، ܐܝ ܚܕ. ܘܬܠܬܐ ܐܝܬܠܢ باروغراف. ܬܠܬܐ باروغراف. ܬܠܬܐ ܝܠܗ باروغراف. ܐܢܝ ܝܢܐ بالنسبة لقياسات الضغط الجوي. ܚܕܐ ܓܗܐ ܐܚܪܬܐ ܒܐܡܪܚ ضغط الجوي ܝܠܗ وزن عمود الهواء، ܝܘܩܪܐ ܕܦܘܚܐ، ܡܨܚ ܐܡܪܚ ܥܠ ܫܛܚܐ ܕܐܪܥܐ، ܝܘܩܪܐ ܕܟܣܝܐ ܗܘܦܝܐ. يقاس دائما أنه ܫܩܠܚ ܠܗ بمعادلة رقمية رياضية، ܐܡܪܚ 1 سنتيم مربع ܥܠ 76 سنتيم مربع. بموجب قانون تورتشيلي، عالم إيطالي ܕܝܠܗ ܡܦܠܛ ܠܗ أنه وزن عمود الهواء. ܨܦܝܝ. ܡܐ ܝܢܐ ܥܠܬ̈ܐ ܕܒܨܘܪܘܬܐ ܘܙܝܕܬܐ ܕܚܠܨܝܐ ܐܪܥܝܐ ܩܡ ܬܚܪܚ ܠܗ؟ ܐܡܪܢ ܚܕ ܐܝܬܠܗ ܨܘܪ ܕܪܓܐ ܕܚܡܝܡܘܬܐ، ܕܪܓܐ ܕܚܡܝܡܘܬܐ ܪܡܢܬܐ ܒܨܪ ܚܠܨܝܐ ܐܪܥܝܐ، ܕܪܓܐ ܕܚܡܝܡܘܬܐ ܒܨܪܬܐ ܒܙܝܕ، ܝܥܢܝ علاقة عكسية، ܒܙܝܕ ܚܠܨܝܐ ܐܪܥܝܐ. ܗܘܓܐ ܕܡܝ̈ܐ. ܟܡܐ ܕܗܘܐ ܗܘܓܐ ܕܡܝ̈ܐ ܪܒܐ ܓܘ ܦܘܚܐ، رطوبة ܗܘܝܐ ܪܒܬܐ، ܡܘ ܒܪܐ ܒܚܠܨܝܐ ܐܪܥܝܐ؟ ܒܨܪ. ܟܡܐ ܕܗܘܐ ܗܘܓܐ ܡܝܝܐ ܒܨܘܪܐ، ܚܠܨܝܐ ܐܪܥܝܐ ܒܬ ܗܘܐ ܪܡܢܐ. ܪܝܡܬܐ ܘܢܚܬܬܐ ܡܢ ܫܘܝܐ ܫܛܚܐ ܕܝܡܐ. ܟܡܐ ܕܐܣܩܚ ܠܦܢܝ̈ܬܐ ܪ̈ܡܢܐ، ܬܠ̈ܐ، ܛܘܪ̈ܢܐ، ܙܘܕܐ ܠ1000 متر، ܡܘ ܒܪܐ ܒܚܠܨܝܐ ܐܪܥܝܐ؟ ܒܨܪ. ܒܣ ܟܡܐ ܕܢܚܬܚ، ܡܨܚ ܐܡܪܚ ܓܘ تضاريس ܫܢܬܐ ܕܗܘܝ ܡܢ ܫܘܝܐ ܫܛܚܐ ܕܝܡܐ، ܐܝܟ ܕܝܢܐ ܕܫܝܬ̈ܐ، ܐܢ ܕܝܢܐ، ܡܨܚ ܐܡܪܚ ܫܢܬܐ ܐܚܪܢܐ، ܡܘ ܒܪܐ ܠܐܟܐ ܒܚܠܨܝܐ ܐܪܥܝܐ؟ ܒܙܝܕ، طلاب. ܝܥܢܝ ܗܘܐ ܪܓܘܠܐ ܒܙܝܕ ܚܠܨܝܐ ܐܪܥܝܐ، ܝܥܢܝ ܝܘܩܪܐ ܕܦܘܚܐ ܡܛܐ ܠܗ. ܐܚܪܬܐ نقطة ܐܪܒܥܐ ܐܡܪܗ ܠܦܐ ܗܘܝܐ ܣܠܘܩܐ ܘܝܢ ܐܚܘܬܐ، ܐܘܐ ܝܠܗ ܣܒܒ ܠܦܐ ܗܘܝܐ ܣܠܘܩܐ ܡܒܨܪ ܚܠܨܝܐ ܐܪܥܝܐ، ܠܦܐ ܗܘܝܐ ܝܢ ܐܚܘܬܐ ܠܐ، ܡܙܝܕ ܠܗ ܚܠܨܝܐ ܐܪܥܝܐ. ܘܡܚ ܐܡܪܝ ܩܐܠܘܟ ܠܐܟܐ، ܡܩܘܣܡ ܠܗ ܝܥܢܝ ܠܐܪܒܥܐ ܦܢܝ̈ܬܐ، ܦܢܝ̈ܬܐ ܗܘܝ ܚܡܝܡ̈ܐ، ܕܪܓܐ ܚܛܐ ܫܘܝܘܬܐ، ܚܠܨܝܐ ܐܪܥܝܐ ܗܘܝ ܒܨܘܪܐ ܓܘ ܕܝܗ. ܦܢܝ̈ܬܐ ܟܪܘܟܝܝ̈ܐ ܕܗܘܝ ܠܦܐ ܗܘܝܐ ܢܚܘܬܐ ܓܘ ܕܝܗ، ܚܠܨܝܐ ܐܪܥܝܐ ܟܐ ܪܡ، لأن ܝܘܩܪܐ ܕܦܘܚܐ ܝܠܗ ܡܚܝܐ ܠܐܪܥܐ، وزن ܕܝܗ ܪܝܡܐ ܝܠܗ. ܐܝܬܠܢ ܦܢܝ̈ܬܐ ܟܪܘܟܝܝ̈ܐ ܐܚܪ̈ܢܐ، ܠܦܐ ܗܘܝܐ ܓܘ ܕܝܗ ܗܘܝ ܡܘ؟ ܣܠܘܩܐ. ܡܘ ܒܪܐ ܠܐܟܐ ܒܚܠܨܝܐ ܐܪܥܝܐ؟ ܒܨܪ، لأن ܪܝܡܐ ܝܠܗ ܦܘܚܐ. ܐܝܬܠܢ ܦܢܝ̈ܬܐ ܐܚܪ̈ܢܐ، ܬܪܝ ܦܢܝ̈ܬܐ ܕܗܘܝ ܚܠܨܝܐ ܐܪܥܝܐ ܓܘ ܕܝܗ ܪܡܢܐ ܘܚܝܠܢܐ ܪܒܐ، ܡܢ ܣܒܒ ܦܢܝ̈ܬܐ ܩܪܝܪ̈ܐ ܝܢܐ، ܟܡܐ ܕܗܘܝ ܦܢܝ̈ܬܐ ܩܪܝܪ̈ܐ ܙܠܓܝ ܫܡܫܐ ܓܢܝܐ ܓܘ ܕܝܗ ܡܥܒܕ ܥܠ ܡܘ؟ إنه ܠܦܐ ܗܘܝܐ ܡܘ ܒܪܐ ܒܝܗ؟ ܠܦܐ، ܝܥܢܝ ܡܨܚ ܐܡܪܚ ܝܢ ܚܠܨܝܐ ܐܪܥܝܐ ܟܐ ܙܝܕ وزن ܕܝܗ. قياس ܡܨܚ ܐܡܪܚ ܡܫܚܬܐ ܕܚܠܨܝܐ ܐܪܥܝܐ ܝܢܐ ܬܠܬܐ أجهزة: مليبار، بارومتر ܚܦܪܝܐ، ܝܥܢܝ معدني ܘزئبقي، ܘܐܝܬܠܢ باروغراف، ܐܢܝ ما يخص ܡܫܘܚܬܐ ܕܚܠܨܝܐ ܐܪܥܝܐ. ܕܝܗ ܒܐܬܚ موضوع ܕܦܘܚܐ ܛܠܐ، أرجو ܢܘܕ ܠܘܟܘܢ استفادة ܡܢ ܕܗܘ موضوع. ܨܦܝܝ. ܛܠܒܐ ܐܝܬܠܢ موضوع ܐܣܛܘܟܣܐ ܬܠܬܐ، ܡܢ ܐܣܛܘܟܣ̈ܐ ܡܘܙܓܐ ܝܠܗ ܬܠܬܐ ܦܘܚ̈ܐ. الهواء. ܬܠܬܐ ܦܘܚ̈ܐ. ܦܘܚ̈ܐ. ܡܘܕܝ الهواء؟ ܡܨܚ ܐܡܪܚ ܦܘܚ̈ܐ ܝܠܗ ܙܘܥܐ ܕܗܘܐ. ܙܘܥܐ ܕܗܘܐ ܡܝܕܥܚ ܠܗ، ܙܘܥܐ ܕܗܘܐ، ܐܣܟܝܡܐ، ܐܣܟܝܡܐ ܐܘܦܩܝܐ، ܐܣܟܝܡܐ ܐܘܦܩܝܐ، ܒܨܘܒܐ ܝܕܝܥܐ، ܘܒܨܘܒܐ اتجاهات معروفة، ܐܢ ܗܘܐ ܡܕܢܚܐ، ܐܢ ܗܘܐ ܓܪܒܝܐ، ܐܢ ܗܘܐ ܬܝܡܢܐ، معروفة، ܒܨܘܒܐ ܝܕܝܥܐ. إذن ܙܘܥܐ ܕܗܘܐ ܝܠܗ حركة الهواء، ܘܒܣܘܪܗܒܐ ܡܫܚܠܦܐ، ܘܒܣܘܪܗܒܐ ܡܫܚܠܦܐ. ܝܥܢܝ ܡܨܚ ܐܡܪܚ بسرعة متفاوتة، ܕܘܟܢ̈ܐ ܗܘܐ ܚܝܠܢܐ سرعة ܕܝܗ، ܘܫܘܦܢ̈ܐ ܗܘܐ بطيء ܓܘܗ، ܫܘܦܢ̈ܐ ܗܘܐ ܬܩܘܠܐ، معتدل ܗܘܐ سرعة ܕܝܗ. فإذن ܚܕܐ ܓܗܐ ܐܚܪܬܐ ܐܡܪܚ ܝܠܗ ܙܘܥܐ ܟܝܢܝܐ ܕܗܘܐ، ܙܘܥܐ ܝܥܢܝ حركة طبيعية للهواء. ܨܦܝܝ، ܚܕ ملاحظة، ܕܐܟܝ ܗܘܐ حركة الهواء ܓܘ ܕܝ ܐܘܦܩܝܐ؟ ܙܘܥܐ ܕܗܘܐ ܟܐ ܗܘܐ، ܕܐܟܝ ܗܘܐ؟ ܐܘܦܩܝܐ، أفقي، ܐܘܦܩܝܐ. ܝܥܢܝ ܗܕܟܐ. ܝܥܢܝ ܚܙܝ، ܐܢܐ ܕܐܗܐ ܒܝܢ حركة، ܒܝܡܢ ܚܕ حركة أفقية ܝܠܗ. ܗܕܟܐ. ܚܕܐ ܓܗܐ ܐܚܪܬܐ، ܗܕܟܐ. ܗܕܟܐ ܓܘ ܦܘܚܐ. واضح يا طلاب؟ ܝܥܢܝ ܙܘܥܐ ܕܗܘܐ ܗܘܐ ܐܘܦܩܝܐ، ܡܨܚ ܐܡܪܚ، إذن ܚܕܐ ܓܗܐ ܐܚܪܬܐ ܐܡܪܚ ܦܘܚܐ ܝܠܗ ܙܘܥܐ ܕܗܘܐ ܟܝܢܝܐ، ܡܨܚ ܐܘܦܩܝܐ ܗܘܐ، ܐܣܟܝܡܐ، ܡܨܚ ܐܡܪܚ ܐܣܟܝܡܐ ܐܘܦܩܝܐ، ܒܨܘܪܐ، ܡܨܚ ܐܡܪܚ ܒܨܘܒܐ ܝܕܥܐ، اتجاهات معروفة، ܒܣܘܪܗܒܐ ܡܫܚܠܦܐ. ܨܦܝܝ. ܕܐܦ ܐܡܪܚ، ܩܡܘ ܦܘܚܐ ܒܥܕܢܬ̈ܐ ܗܘܐ، ܡܨܚ ܐܡܪܚ، ܘܗܐ، ܚܕ ملاحظة ܐܚܪܬܐ ܐܡܪܚ ܠܗ ܝܠܗ ܢܫܘܝ، ܢܫܘܝ ܦܘܚܐ، ܢܫܘܝ ܝܥܢܝ تهب، ܢܫܘܝ ܡܢ ܦܢܝܬܐ ܕܚܠܘܨܝܐ ܪܡܢܐ، ܐܦ ܗܝ ملاحظة، ܩܐ ܥܠ ܦܢܝܬܐ ܕܚܠܘܨܝܐ ܒܨܘܪܐ، ܥܠ ܦܢܝܬܐ ܕܚܠܘܨܝܐ ܒܨܘܪܐ. ܡܢ ܦܢܝܬܐ ܕܚܠܘܨܝܐ ܪܡܢܐ ܥܠ ܦܢܝܬܐ ܕܚܠܘܨܝܐ ܒܨܘܪܐ. ܨܦܝܝ، ܕܐܗܐ ܒܐܬܚ ܠܐܟܐ، ܐܝܬܠܢ ܩܡܘܕܝ ܡܨܚ ܐܡܪܚ ܠܐܟܐ، ܝܥܢܝ معدلات سرعة الرياح، ܗܘܐ ܚܕ ܗܓܝܐ سريع، ܘܚܕ ܗܓܝܐ ܗܘܐ بطيء، ܘܚܕ ܗܓܝܐ ܗܘܐ معتدل، ܝܥܢܝ ܗܘܐ ܬܩܘܠܐ. ܐܝܬܠܢ ܬܪܝ أسباب. ܚܕ، إذن ܠܐܟܐ ܡܣܓܠܚ ܠܗ ܥܠܬܐ، ܥܠܬܐ ܕܫܚܠܦܬܐ ܕܣܘܪܗܒܐ ܕܦܘܚܐ، ܣܘܪܗܒܐ ܕܦܘܚܐ، ܦܘܚܐ. ܐܝܬܠܢ ܚܕ ܒܥܠܬܐ ܕܚܝܟܬܐ، ܒܥܠܬܐ، سبب الاحتكاك، ܚܝܟܬܐ. ܨܦܝܝ. ܡܐ ܐܝܬܠܗ علاقة ܚܝܟܬܐ ܒܡܒܨܪܬܐ ܘܙܝܕܬܐ ܕسرعة ܕܦܘܚܐ؟ ܨܦܝܝ طلاب، ܚܘܪܢ. ܟܡܐ ܕܗܘܐ ܐܝܬܠܢ ܠܐܟܐ مثلا تضاريس الكرة الأرضية ܐܘ ܡܢܕܝܢ̈ܐ ܕܗܘܝ ܪܡܢ̈ܐ ܥܠ كرة، ܐܟܐ ܦܘܚܐ ܕܝܠܗ ܐܬܝܐ ܒܟܠ اتجاهات ܕܝܗ، ܡܘܒܪܐ ܠܐܟܐ ܩܐܝܬ ܒܕܐܢܝ تضاريس. ܝܢ ܕܘܟܢ̈ܐ ܕܗܘܝ ܪܡܢ̈ܐ ܩܐ ܛܘܦܣܐ، عمارات ܝܢ ܡܢܕܝ، ܦܘܚܐ، ܦܐ ܡܘ ܒܝܘܕ ܒܝܕܝ؟ بطئ. بطئ ܠܗ سرعة ܕܝܗ، ܦܐܫ سرعة ܕܝܗ خفيف. ܢܥܡܚ سيارة، ܐܝܟ ܕܗܘܝ سيارة ܗܘܝ ܛܣܬ ܓܘ ܕܝܗ ܡܢܕܝ، سرعة ܕܝܗ ܦܝܫܐ خفيف، ܠܐ ܡܨܐ ܓܘܓܠܝܢ، ܐܘܪܚܐ ܠܐ ܝܠܗ، ܝܥܢܝ ܬܪܣܬܐ. فܐܢ ܐܦ ܠܐܟܐ ܦܘܚܐ، نفس الحالة، نفس المبدأ ܝܠܗ ܓܘܓܐ. ܐܢ ܗܘܝ ܠܐܟܐ، ܝܥܢܝ ܐܡܪܢ ܙܘܥܐ، ܐܢ ܐܘܦܩܝܐ ܗܘܝ، ܟܡܐ ܕܐܬܝ ܠܐܟܐ ܡܨܚ ܐܡܪܚ ܒܩܝܬ باحتكاكات ܕܘܟܢ̈ܐ ܪܡܢ̈ܐ، ܐܢ ܕܝܢܐ بنايات ܪܡܢ̈ܐ، ܐܢ ܕܝܢܐ ܫܢܬ̈ܐ ܪܡܢ̈ܐ، ܬܠ̈ܐ ܝܢܐ، ܛܘܪ̈ܢܐ ܝܢܐ، ܩܪܩܦܝܬ̈ܐ، ܠܐܟܐ ܦܘܚܐ ܡܘܒܪܐ ܒܝܕܝ ܠܐܟܐ، نوعا ما ܦܐܫ ܠܗ shock، صدمة ܦܐܫ ܠܗ، ܝܥܢܝ ܒܩܝܬ ܒܕܘܟܢ̈ܐ ܐܚܪ̈ܢܐ، وبالتالي ܡܘ خفف. ܦܐܫ ܡܨܚ ܐܡܪܚ ܡܒܨܪ ܡܢ ܣܘܪܗܒܐ ܕܦܘܚܐ. واضح يا طلاب؟ ܒܣ ܐܢ ܠܐܟܐ ܦܘܚܐ ܗܘܐ ܐܬܝܢܐ ܘܗܘܐ خاصة ܓܘ ܦܢܝܬܐ ܕܫܝܬܐ، ܠܐܟܐ سرعة ܕܦܘܚܐ ܒܚܣܬܐ full. ܝܐܙܠ ܒܐܬܐ سريع ܟܠ اتجاهات. ܬܗܘܝܐ سرعة ܕܝܗ ܚܝܠܢܬܐ، ܠܝܬ ܫܟܘܬܐ ܒܕܗܘ ܡܢܕܝ. ܐܝܬܠܢ ܥܠܬܐ ܕܬܪܝ، ܥܠܬܐ ܕܬܪܝ، طلاب، ܥܠܬܐ ܕܬܪܝ، ܐܡܪܢ، ܡܨܚ ܐܡܪܚ، ܥܠܬܐ ܕܬܪܝ، ܐܡܪܢ ܦܘܚܐ ܡܫܘܐ، ܢܫܘܐ، ܝܥܢܝ ܡܨܚ يهب، ܡܢ ܦܢܝܬܐ ܕܝܠܗ ܚܠܘܨܝܐ ܐܪܥܐ ܪܡܢܐ، ܠܦܢܝܬܐ ܕܝܠܗ ܚܠܘܨܝܐ ܐܪܥܐ ܟܘܦܢܐ ܓܘ ܕܝܗ. عجبا ܐܝܢܝ ܦܢܝܬܐ ܚܠܘܨܝܐ ܪܡܢܐ ܓܘܗ؟ ܐܡܪܢ ܦܢܝ̈ܬܐ ܩܪܝܪ̈ܐ، ܦܢܝ̈ܬܐ ܡܪ ܠܦܐ، ܠܦܐ ܗܘܝܐ ܢܚܘܬܐ ܗܘܝ، ܐܢܝ ܦܢܝ̈ܬܐ ܚܠܨ ܝܐܪܐ ܓܘܗ ܗܘܝ ܒܨܘܪܐ، ܦܢܝ̈ܬܐ ܕܗܘܝ ܚܡܝܡ̈ܐ، ܘܠܦ̈ܐ ܣܠܘܩ̈ܐ ܗܘܝ ܓܘܗ ܨܦܝܝ. ܕܐܗܐ مبدأ إنه ܩܡܘ سرعة الرياح، ܣܪܗܒܐ ܕܦܘܚܐ ܡܫܚܠܦܐ. ܐܡܪܢ ܚܕ ܚܝܟܬܐ، احتكاك، ܩܝܬܬܐ ܒܕܘܟܢ̈ܐ، ܐܘ ܠܐ ܩܝܬܬܐ، ܩܝܬ ܦܐܫ بطيء، ܘܠܐ ܩܝܬ ܦܐܫ ܣܪܗܒܐ ܦܘܚܐ سريع ܗܘܝ ܨܦܝܝ. ܐܝ ܚܪܬܐ ܝܠܗ إنه ܠܐܟܐ ܓܢܝܬܐ، ܡܨܚ ܐܡܪܚ ܠܐܟܐ، ܙܘܥܐ ܐܘܦܩܝܐ ܕܦܘܚܐ، ܙܘܥܐ ܐܘܦܩܝܐ ܕܦܘܚܐ. لأن ܐܡܪܢ حركة ܕܦܘܚܐ ܝܠܗ أفقي، طلاب، أفقي ܗܘܝܐ ܝܠܗ طلاب، ܐܘܐ ܗܘܝܐ ܠܐܟܐ، ܐܘܦܩܝܐ ܗܘܝܐ، واضح ܝܠܗ ܥܙܝ، يعني حركة ܕܝܗ أفقية ܗܘܝܐ، يعني ܗܘܝܐ ܡܢ ܡܕܢܚܐ، ܡܢ ܡܥܪܒܐ، ܡܢ ܓܪܒܝܐ ܐܬܝܢܐ، ܒܣ ܟܡܐ ܕܗܘܝܐ ܓܢܝܬܐ ܕܝܗ، ܓܢܝܬܐ ܕܡܨܚ ܐܡܪܚ، يعني ܗܪ ܗܘܝܐ ܚܕܟܡܐ ܓܢܝܬܐ، ܗܘܝܐ ܓܢܝܬܐ ܚܝܠܢܬܐ، ܓܘ، ܡܨܚ ܐܡܪܚ ܓܘ ܦܘܚܐ ܒܓܢܗ ܕܝܗ، ܒܥܕܢܐ ܓܘܫܬܐ ܕܝܗ، ܓܘ مسار ܕܝܗ، ܚܕܟܡܐ ܒܪܐ ܓܢܝܬܐ ܒܝܕܝܗ، ܡܘ ܒܪܐ؟ ܦܐܫ ܦܘܚܐ سريع، ܦܐܫ ܚܝܠܢܐ. واضح ܝܠܗ طلاب؟ ܚܕܐ ܓܗܐ ܚܪܬܐ ܕܡܕܟܪܚ ܠܗ. ܚܘܪ، ܐܢ ܗܘܐ ܠܐܟܐ ܦܘܚܐ ܐܘܦܩܝܐ ܝܠܗ، ܒܣ ܐܢ ܗܘܐ، يعني، ܕܘܟܢܐ ܕܡܫܘܥ ܦܘܚܐ ܓܘܓ ܡܢܗ ܕܝܗ، مثلا، ܩܐ ܛܘܦܣܐ ܒܐܙܠ ܡܢ ܓܪܒܝܐ، ܡܢ ܡܕܢܚܐ ܩܐ ܫܘܦܢ̈ܐ ܐܚܪ̈ܢܐ، ܡܢ ܡܕܢܚܐ، ܐܟܐ ܦܘܚܐ ܓܢܝܬܐ ܕܝܗ ܡܨܚ ܐܡܪܚ، ܟܡܐ ܕܗܘܐ ܦܠܝܡܘܬܐ ܓܘ ܐܘܦܩܝܘܬܐ ܕܝܗ، ܓܘ مسار ܕܦܘܚܐ، ܓܘ ܓܘܫܬܐ ܕܝܗ، ܓܘ ܨܘܒܐ ܕܝܗ، ܟܡܐ ܕܗܘܐ ܓܢܝܬܐ ܚܝܠܢܬܐ سرعة ܕܝܗ ܒܘܫ ܒܣܝܕܐ. ܡܨܚ ܐܡܪܚ ܓܢܝܬܐ ܕܝܗ ܗܘܐ ܒܨܘܪܬܐ، سرعة ܕܝܗ ܒܬ ܗܘܝܐ بطيء. ܐܢܐ ܝܢܐ ما يخص. ܨܦܝܝ، ܐܝܬܠܢ ܚܕ ܡܢܕܝ ܐܚܪܢܐ، ܚܕ ملاحظة ܚܪܬܐ. ܬܠܬܐ ܐܕܫ̈ܐ ܡܢ ܦܘܚܐ. ܐܝܬܠܢ ܬܠܬܐ أنواع من الرياح. ܚܕ، ܕܗܘܐ ܡܨܚ ܐܡܪܚ ܦܘܚܐ ܬܩܘܠܐ، معتدل، ܦܘܚܐ ܬܩܘܠܐ، ܝܢ ܗܘܐ ܬܩܘܠܐ، ܐܡܪܚ ܠܗ ܡܘ؟ ܦܘܚܐ. هواء، ܦܘܚܐ، رياح. ܦܘܚܐ ܒܓܢܗ، ܨܦܝܝ؟ ܐܝ ܚܕ. ܐܢ ܗܘܐ ܡܨܚ ܐܡܪܚ بطيء، ܦܘܚܐ ܒܨܘܪܐ، ܝܢ ܢܝܚܐ، ܡܘ ܒܐܡܪܚ ܠܗ؟ ܡܫܘܐ. ܡܫܘܐ، يعني ܡܘ؟ نسيم. خاصة ܝܘܡܢ̈ܐ ܕܩܝܛܐ ܚܨ ܦܘܚܐ ܗܕܟܐ بطيء ܘܩܪܝܪܐ ܒܣܝܡܐ ܐܡܪܝ نسيم. ܨܦܝܝ. ܒܐܬܚ ܠܐܟܐ ܐܝܬܠܢ ܬܠܬܐ، ܦܘܚܐ ܡܣܪܗܒܐ، ܦܘܚܐ، يعني ܗܘܐ ܣܪܗܒܐ، ܒܣܪܗܒܐ. ܐܡܪܚ ܠܗ ܡܘ؟ ܥܠܥܠܐ، أعاصير. ܥܠܥܠܐ، storms، إعصار. ܐܢܐ ܝܢܐ ܬܠܬܐ أنواع ܕܦܘܚܐ ܡܕܟܪܚ ܠܗ ܩܐܠܘܟܘܢ. ܚܕ، ܐܝܬܠܢ ܦܘܚܐ ܬܩܘܠܐ، ܝܢ ܗܘܐ ܬܩܘܠܐ ܗܘܐ، ܐܡܪܚ ܠܗ، ܡܨܚ ܐܡܪܚ ܦܘܚܐ، رياح عادية ܗܘܝܐ. ܘܐܝܬܠܢ ܠܐܟܐ ܕܗܘܐ ܦܘܚܐ ܢܝܚܐ بطيء ܗܘܐ، ܐܡܪܚ ܠܗ ܡܫܘܐ، نسيم. ܘܚܙܚ ܠܗ مثلا ܡܢ ܛܘܪܐ ܨܠܐ ܦܘܚܐ ܠܐܪܥܐ، ܪܓܘܠܐ، ܪܓܘܠܐ ܐܣܩ ܠܛܘܪ̈ܢܐ، ܐܘ ܐܡܪܝ ܠܗ ܡܫܘܐ. ܡܢ ܝܡܐ ܝܬܐ ܩܐ ܠܒܪܙܐ، ܡܢ ܒܪܙܐ ܝܬܐ، ܐܘ ܐܡܪܝ ܠܗ نسيم. ܩܐ ܛܘܦܣܐ ܦܘܚܐ ܗܘܐ ܒܣܝܡܐ ܘحركة ܕܝܗ ܗܘܝܐ بطيئة. ܐܚܪܬܐ ܐܝܬܠܢ ܦܘܚܐ سريع ܗܘܐ، إعصار. ܡܚܙܘܬܢ إعصار ܕܝܬܝ ܠܗ، مثلا ܡܢ محيطات ܝܬܝ ܠܫܘܦ، ܡܐܟ ܕܒܪܐ ܗܘܐ ܠܗ تسونامي، ܡܐܟ ܕܝܢܐ أعاصير ܡܚܝܐ ܓܘ ܐܡܪܝܟܐ، ܓܘ ܦܠܘܪܝܕܐ ܘܫܘܦܢ̈ܐ ܐܚܪ̈ܢܐ، ܦܘܚܐ سريع ܗܘܐ، ܒܣܪܗܒܐ، ܡܥܒܕ، ܐܢܝ ܐܡܪܝ ܠܗ ܥܠܥܠܐ، أعاصير. ܗܘܝܬܘܢ ܒܣܝܡ̈ܐ ܪܒܐ ܝܠܘܦ̈ܐ ܝܕܝܕ̈ܐ ܩܐ ܡܫܡܥܬܘܟܘܢ. أرجو ܢܫܩܠ ܠܘܟܘܢ ܡܘܬܪܢܘܬܐ ܡܢ ܕܐܗܐ ܕܪܫܐ.